घेरिला पानी खोजो खोजो माया मरीचिका साथे ना मोर बेटा। अरे ठिया हेलो कौन बंदापना करी घर भीतर को निया आम पुआ पुरी जनकु मेघ ढाकी देला अंधार घेरिला बाटा। पुरी जनकु मेघ ढाकी देला अंधार घेरिला बाटा। पानी खोजो खोजो माया मरीचिका साथे ना मोर बेटा। आखिर दोहारे गला तो जोड़ी आखिर दोहारे गला तो जोड़ी जेउ स्वप्न थिला मोरा जन्मरे तड़िबे ଘରଟା ସାରା ଚାରିଆଡ଼େ ଖୋଜି ଆସିଲି। ଛାତ ଉପରେ ଏକାଠି ବସି କାନ୍ଦୁଛୁ କାହିଁକି? ରଘୁ ମୁଁ ତୁମକୁ ପଚାରୁଛି, କାନ୍ଦୁଛ କ'ଣ ପାଇଁ ରଘୁ? जानी छोड़ मत एक छाड़ी चुपचाप चली जाओ अनेक दिन है मन मरे कांदी अरे बहुत इच्छा होती एका एका बसे मन भरी कांदी चली जाओ चली जाओ କିନ୍ତୁ କାହିଁକି ରଘୁ? करे बताओ को आई डोंट लाइक यू चली जाओ और नजर तुम्हें जो घृण नारी ତମେ ପରା ମୋତେ ମନ ପ୍ରାଣ ଦେଇ ଭଲ ପାଇଥିଲ। अगर नहीं हो रहा हूँ दया करे अभिनय बंद कर चुपचाप चली जाओ ମୁଁ ଜାଣିଛି ତମେ ମୋ ବିନା ଗୋଟାଏ ମୁହୂର୍ତ୍ତ ବି ବଞ୍ଚି ପାରିବନି। আমার গোটায় মুহূর্তে বঞ্চাবে জমা ইচ্ছা ইচ্ছা দিবে এই মরি যাবে এই রঘু, ইচ্ছা দিবে এই সুইসাইড করতে তুমি মରିଗଲେ ପର ବିନା ବଞ୍ଚିବ କେମିତି? এ বলছো এ সমুদ্রের নাটক সংগ্রাম ସତ କହୁଛି ରଘୁ, ମୁଁ ତମକୁ ମୋ ଜୀବନଠାରୁ ବହୁତ ଭଲ ପାଏ। লড়া করে মতো ডাল করে আদি কাকুরা তুমি তো সেই কারণা করি ভাই মো মা আত্মহত্যা করে মরি গেল তোমরা তো সেই বিষয় কন্যা তবে এবে তো মো আমো বাপা আত্মহত্যা করে মরি চালি যা একটু ও তোমার হাত ধরে নিয়ে ওরা তোমাদের কাটারে যাবে ଷ୍ଟେସନ ବାହାରେ ମୁଁ ତମ ପାଖରେ ଅଭିନୟ କରିଥିଲି। ମୋ ପରିସ୍ଥିତି ମୋତେ ଅଭିନୟ କରିବା ପାଇଁ ବାଧ୍ୟ କରିଦେଇଥିଲା। ସେଦିନ ଟ୍ରେନ୍ ଭିତରେ ବିତି ଯାଇଥିବା କିଛି ମୁହୂର୍ତ୍ତ ମୋ ପାଇଁ ଥିଲା ତମ ତରଫରୁ ଅମୂଲ୍ୟ ଉପହାର। ଏବେ ସେ ସବୁ ମୁହୂର୍ତ୍ତ ଗୁଡାକ ମତେ ନାଗ ସାପ ସରି ଚୋଟ ପରେ ଚୋଟ ମାରି ଚାଲିଛି ରଘୁ, ସାରା ଶରୀରକୁ ବିଷାକ୍ତ କରି ଦଉଛି କିନ୍ତୁ ତମର ସେ ପ୍ରେମ ଥିଲା ଖୁବ୍ ପବିତ୍ର ଓ ନିଷ୍ପାପ। ଅପବିତ୍ର ମନ ଓ ପାପିନ ଦେହ ସହିତ ସହବାସ କରିବା ଅର୍ଥ ହଉଛି ଗୋଟେ କଣିକା ସହିତ କିଛି ସମୟ ସମ୍ଭୋଗ କରିବା ଏତେ ଘୃଣା କରୁଛ ଆରେ ଛୁରୀଟେ ଧରି ଦିଅ ତାପରେ ପ୍ରମାଣ ପାଇଯିବ ମୁଁ ତମକୁ କେତେ ଘୃଣା କରେ ତମକୁ ଛାଡ଼ି ମୁଁ କୁଆଡ଼େ ଯିବି? ଏ ଅଭିନୟ ବନ୍ଦ କର ଚୁପଚାପ ଚାଲି ଯାଅ ତ କହୁଛି ରଘୁ, ଚାଲି ଯାଅ ଏ କାଳ ରାତ୍ରି ଲାଗିଛି। ତିରିଶ ବର୍ଷ ହେଲା ତମେ ଯେମିତି କାହାକୁ ପ୍ରେମ କରିନ କି ଭଲ ପାଇନ, ସେମିତି ମୋତେ 25 ବର୍ଷ ହେଲା ପରେ ବି ମୁଁ କାହାକୁ ପ୍ରେମ କରିନି କି ଭଲ ପାଇପାରିନି। ଆଚ୍ଛା
ତମେ କାହାକୁ ପ୍ରେମ କରିବ କି ଭଲ ପାଇନ? ଆଚ୍ଛା ତାହେଲେ ମୋ ବାପା କଣ ତମ ପାଇଁ ଗୋଟେ କାଠର କଣ୍ଢେଇ? ହଁ ବିବାହ ବନ୍ଧରେ ବାନ୍ଧିଥିବା ପ୍ରତ୍ୟେକଟି ପୁରୁଷ ପ୍ରତ୍ୟେକଟି ନାରୀ ଗୋଟେ ଅନାବିଳ ପ୍ରେମରେ ବାନ୍ଧି ହେଇଛି। এই কথা ভাবিবা আমার নিহাতি ভুল। अरे वाह वारे नारी वाह पुरुष परे पुरुष बदलई सारिबा परे भी नारी मोहर प्रेमर संज्ञा तमाने तमे मो बापा को सहित भी छलना करछो। ମୁଁ ମାନୁଛି ରଖ ମୁଁ ତମ ବାପାକୁ ବାହା ହେଇଛି ସତ, ହେଲେ ତାଙ୍କ ସହିତ ମୋର କିଛି ସମ୍ପର୍କ ନାହିଁ। କିଛି ବୋଲେ ମୁଁ ତାକୁ କେବେ ଭଲ ବି ପାଇନି। ଆରେ ମୋ ପ୍ରଥମ ପ୍ରେମ ତ ହଉଛ ତମେ। चुप चली जाओ ताला एक ही तुम तोटी की मारी देवी चली जाओ। ମାର ମତେ। ମୁଁ ଯୋଉ କର୍ମ କରୁଛି ତମରି ହାତରେ ମରିଯିବାକୁ ଚାହୁଁଛି। ମାର चुप चली जाओ ମାର ମତେ। ताला एक ही तुम तोटी की मारी देवी ମାର ମତେ। आवे मारी देवी तुम मारी दे बात को शांति मिली जो क्या भाई मां मां तो चली मरी हो क्या बे मुआ मो पापा तो चली मरी जो तब कोई नहीं है कि चली जाओ ଅଟକି ଗଲ କାହିଁକି ରଖ? चली जाओ जी ମୋ ବଞ୍ଚାଛି ନା ଅଟକି ଗଲ? तेरा भाई के नहीं चली जाओ चली जाओ ମାର। प्रथमे बापा तापर पुओ सड़ा की प्रेम बे बेसिया माने ही प्रेम करती ତମେ ମୋ ମୁଣ୍ଡରେ ଯେକୌଣସି କଳଙ୍କରଟି ପାଲ ଖେଳିଥିଲେ ମୁଁ କିନ୍ତୁ ବାରମ୍ବାର ସେ ଗୋଟିଏ କଥା କହିବି ମୁଁ ତମକୁ ଭଲ घृणा करे मु तुमको डर करे अरे का घृणा करे ଏମିତି କଥା ତମେ କହିପାରୁଛ? पाप बंगले पुरे तो प्रत्येकटी पुरा पद्मन हुआ तमे उठे बासहीन वर्णहीन घास फुल अपवित्र वस्त्र देह गुड़ी के ठाकुर वाले पूजा अर्चना करेनी अरे जाठो କୁଆଡ଼େ ଯିବିନି ମୁଁ। अभिनय बंद कर चली जाठो ମାନୁଛି ରଖ ତମର ମୋର ସାମାଜିକ ପରିଚୟ କିଛି ଅଲଗା। ତମେ ମୋ ସାବତ ପୁଅ ମୁଁ ତମ ସାବତ ମା। ए बंद ଆମ ସମ୍ପର୍କ ଯଦି ଠିକ ଏଇଆ ଥିଲା ଭଗବାନ ଆମକୁ ଆଉ ଗୋଟେ ସମ୍ପର୍କରେ ଯୋଡୁଥିଲେ କାହିଁକି? ସେ ଆମ ଭିତରେ ଆଉ ଗୋଟେ ସମ୍ପର୍କ ତିଆରି କରୁଥିଲେ କାହିଁକି? ओए करे तू चली जाओ ସତ କହୁଛି ରଖ ସେଦିନ ତମକୁ ଷ୍ଟେସନ ବାହାରେ ମୁଁ ଛାଡ଼ି ଆସିଲା ପରେ ମୁଁ ଅନୁଭବ କରିଛି ମୁଁ ଆଉ ମୁଁ ହେଇନାହିଁ। ए बंद करो सब ମୋ କୁଟା ପାଣି ତମର ହେଇଯାଇଛି ନା चली जाओ तू चुपचाप चली जाओ କୁଟା ପାଣି ତମର